ጸልዩ ወያዕብዩ ላዕሌየ ለዝንቱ ሥዋዕ። እግዚአብሔር ይስማዕከ ኵሎ ዘሰአልከ ወይትወከፍ መሥዋዕተከ ወቍርባነከ ከመ መሥዋዕተ መልከ ጼዴቅ ወአሮን ዘካርያስ ወዘካርያስ ካህናተ ቤተ ክርስቲያን ተዘከረኒ ኦ አቡየ ቀሲስ በጸሎትከ ቅድስት። እግዚአብሔር ይቀባ ለክህነትከ ወይትወከፍ መሥዋዕተከ ወቍርባነከ በብሩህ ገጽ። ሥመር እግዚኦ ከመ ታድኅነኒ፣ ሥመር እግዚኦ ከመ ታድኅነኒ፣ ሥመር እግዚኦ ከመ ታድኅነኒ። እግዚአብሔር ይባርክ፣ እግዚአብሔር ይፍታሕ። አሐዱ አብ። ቅዱስ አሐዱ ወልድ ቅዱስ አሐዱ ውእቱ መንፈስ ቅዱስ አማን ቅዱስ አማን። ሰብሕዎ ለእግዚአብሔር ኵልክሙ አሕዛብ ወይሴብሕዎ ኵሎሙ ሕዝብ። እስመ ጸንዐት ምሕረቱ ላዕሌነ ጽድቁሰ ለእግዚአብሔር ይሄሉ ለዓለም። ስብሐት ለአብ ወወልድ ወመንፈስ ቅዱስ። ይእዜኒ ወዘልፈኒ ወለዓለመ ዓለም። አኮ ለገባሬ ተንሥእ ለጸሎት። ተሣሃለነ። ሰላም ለኵልክሙ። ሰላም ለኵልክሙ። ወካዕበ ናስተበቍዕ ዘኵሉ እግዚአብሔር አብ እግዚእነ ለእግዚእነ ወመድኃኒነ ኢየሱስ ክርስቶስ በእንተ እለ ያኅብኡ መባአ በውስተ ቅድስት አሐቲ እንተ ላዕለ ኵሉ ቤተ ክርስቲያን መሥዋዕተ ቀዳምያተ ዐሥራተ አኰቴተ ተዝካር ዘብዙኅ ወዘኅዳጥ ዘኅቡእ ወዘገሃድ። ወእለ ኢይፈቅዱ የሀቡ አልቦሙ ከመ ለዘሰማያት መንግሥት ይኅደጉ ይጸግቡ። ዘለኵሉ ግብረ በረከት ሥልጣን ቦቱ እግዚአብሔር አምላክነ።